ມື້ນີ້ອາກາດເຢັນຫຼາຍ ບ່າວບັງກໍເລີຍເປັນນາຍຊ່າງໜຶ່ງວັນກ່ອນ ເພື່ອຈະໃຫ້ຮ່າງກາຍເອາະຮ້ອນ ແລ້ວກໍພໍຊິໄດ້ອາບນ້ຳໄດ້ໃນຊ່ວງແລງ ພໍ່ແມ່ພີ່ນ້ອງ. ຫຼັງຈາກກໍ່ໄປດົນແລ້ວ ກໍແລ້ວເສັດສົມບູນ ແລະ ຂ້າງໜຶ່ງກໍຍັງອີກຂ້າງໜຶ່ງ. ຕົກມາຮອດຍາມແລງກໍກິນແກງຂຽດນ້ອຍເສີອັນນະ ເຫັດບົດ ພໍ່ແມ່ພີ່ນ້ອງ. ກໍມາຕິດຕາມ ແລະ ເບິ່ງພາບບັນຍາກາດໃນການກໍ່ຮ້ານໄປນຳກັນ ເປັນກຳລັງໃຈໃຫ້ບ່າວບັງແດ່ເດີ ພໍ່ແມ່ພີ່ນ້ອງ.ກາບສະຫວັດດີຄັບ ສະບາຍດີ FC ທີ່ຢູ່ປະເທດໄທ ແລ້ວກະສະຫວັດດີ FC ທີ່ຢູ່ຕ່າງປະເທດນຳເນາະ FC ຄົນໄທ ແລ້ວກະຄົນລາວນຳເດີ ພໍ່ແມ່ພີ່ນ້ອງເນາະ. ມື້ນີ້ກະກໍ່ຜາເນາະ ກໍ່ຜາຂຶ້ນມາໄດ້ລະດັບໜຶ່ງແລ້ວແຫຼະ ພໍ່ແມ່ພີ່ນ້ອງເອີຍ. ກະຊິໃຫ້ເບິ່ງພາບບັນຍາກາດເລັກໆນ້ອຍໆເນາະ ກະຊິໄດ້ເທຄານບໍ່ ຫຼືວ່າຈັ່ງໃດ ກະຖ້າຕິດຕາມເບິ່ງນຳກັນ. ໂຕນີ້ເນາະ ກະຍັງຢູ່ສອງດ້ານ ແລ້ວກະຈະມີປະຕູອີກເນາະ ປະຕູນີ້ ພວກວົງກໍວົງກົບເພິ່ນ ແລ້ວກະຍັງບໍ່ທັນມີຢູ່ທຸກຄົນເນາະ ແຕ່ກະວ່າຊິກໍ່ໄປກ່ອນນະ ເພາະໂຕນີ້ກະບໍ່ໄດ້ໃສ່ປະຕູແລ້ວເນາະ ມີແຕ່ວ່າຊິອັດຕຶບເລີຍນະທຸກຄົນ ມີແຕ່ວ່າຍາມຕອນເຊົ້າຈັ່ງມາເປີດເອົາເນາະ. ໃຜມີຄວາມຄິດເຫັນແດ່ກໍຄອມເມັນມາໄດ້ນະ ພໍ່ແມ່ພີ່ນ້ອງ. ກໍຍັງໂຕນີ້ອີກບາດນີ້ ສອງດ້ານເນາະ ຂ້າງນີ້ກັບຂ້າງນີ້ ຖ້າເສີປະຕູກໍເສີຂ້າງນີ້ເນາະ ເພາະປະຕູໂຕນັ້ນນະໃສ່ທາງໜ້າເລີຍ ພໍ່ແມ່ພີ່ນ້ອງ. ແລ້ວກະບ່ອນນີ້ກໍຍັງເນາະ ນີ້ອັບເດດໃຫ້ FC ໄດ້ເບິ່ງໄດ້ຊົມນຳກັນນະ ງົບນ້ອຍເຮັດຕາມງົບນະ ງົບນ້ອຍຄ່ອຍເຮັດຄ່ອຍໄປນະທຸກຄົນເນາະ FC ທຸກຄົນ. ກະຍັງປູນຫຼາຍເຕີບຢູ່ທຸກຄົນ ຖ້າກໍ່ນີ້ກະໜ້າຈະໝົດເນາະ ຍັງອີກປະມານສອງຄຸຢູ່ຫັ້ນ. ນີ້ ເຊົາເມື່ອຍກ່ອນເນາະ ເຊົາເມື່ອຍຈັກໜ້ອຍຈັ່ງລຸຍໃໝ່ນະ. ເຮົາມານີ້ແຫຼະອຸ່ນເນາະ ເພາະວ່າລົມມັນບໍ່ພັດນະທຸກຄົນ ແຕ່ວ່າລົມຢູ່ນອກນີ້ແຮງໆເນາະ ມັນກະໂຕນເຮົາໄປພຸ້ນເລີຍເນາະ. ພໍດີວ່າລົມມາທາງນີ້ເລີຍ ເຈັບປາກ ພໍດີລົມມາແນວນີ້ເນາະ ພໍດີເຮົາບັງຢູ່ນີ້ນະ. ມື້ນີ້ກໍຮູ້ສຶກວ່າລົມແຮງຫຼາຍເນາະ ດຽວເອົາໃຫ້ເບິ່ງນຳກັນ ມັນມາເປັນຊ່ວງລົມກະ ມັນມາເປັນຈັງຫວະ ຈັງຫວະ ເຫັນບໍ່ ວູດມາແລ້ວກໍຢຸດ. ໃຄແຕ່ວ່າລົມພັດປະພີ່ທຸກຄົນ ແຕ່ຖ້າລົມພັດມາທາງນີ້ນີ້ແມ່ນວ່າລົດໃຫຍ່ແລ່ນຜ່ານນີ້ ໂອ້ ຂີ້ຝຸ່ນເຕັມເລີຍນະ. ພື້ນກໍຍັງບໍ່ທັນໄດ້ເທຊ້ຳພີ່ນ້ອງ. ໂອ້ໂຫ ລົດໃຫຍ່ແບບນີ້ບ່າວບາງໄມ່ເຄີຍເຫັນເລີຍນະຄັບທຸກຄົນ ຢູ່ທີ່ປະເທດລາວ. ໂອ້ ລົດແລ່ນຜ່ານກໍຈະມີຂີ້ຝຸ່ນໄຫງ່ກຸ້ມເລີຍຄັບທຸກຄົນ. ໂອ້ໂຫ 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 ດິນແດງ ຕໍ່ໜ້າກັບຮ້ານຄ້າເລີຍນະຄັບເນາະ. ຖ້າລົມພັດຂຶ້ນມານີ້ຈົບກັນເລີຍນະທຸກຄົນ. ອັນນີ້ລົມພັດລົງຕາເວັນຕົກ ກໍເລີຍວ່າໄມ່ມີຂີ້ຝຸ່ນ. ເອົາ ຖ່າຍໃຫ້ດູບັນຍາກາດນະຄັບ. ພື່ອແລ້ວນີ້ກະພໍດີຄ່ຳເລີຍ ພໍ່ແມ່ພີ່ນ້ອງ. ຕອນນີ້ເວລາກະ 5 ໂມງເຄິ່ງແລ້ວເນາະ ຕາເວັນຕົກດິນແລ້ວເນາະ ຄ່ອຍຄ່ຳລົງແລງແດ່ເດີ. ໂອ້ ເຂົາໄດ້ລົດງາມແທ້ເນາະ ກໍ່ຮຽບຮ້ອຍແລ້ວເນາະ. ມື້ອື່ນກໍມີແຕ່ຊິສານຕໍ່ໂຕນີ້ ກໍ່ໂຕນີ້ ເພາະວ່າພໍດີອັນນັ້ນເຮົາປູນໝົດເລີຍ ປູນກໍພໍດີໝົດແຫຼະ ພໍ່ແມ່ພີ່ນ້ອງ. ກໍມີແຕ່ວ່າເຮົາຊິສົມປູນມື້ອື່ນເນາະ ມື້ອື່ນຈັ່ງຊິກໍ່ຊິອັນນັ້ນເມີອີກເນາະ. ມື້ນີ້ພັກກ່ອນ ຄ່ຳແລ້ວ ພໍດີກໍ່ປະໄວ້ໂຕນີ້ເນາະ ໂຕນີ້ຕິດໄວ້ກ່ອນ ມື້ອື່ນຈັ່ງສານຕໍ່. ມື້ອື່ນນີ້ເວະເຮົາແມ່ນຊິໄດ້ເທພື້ນພ້ອມເນາະ ແລ້ວກໍມາຖ້າຕິດຕາມເບິ່ງເດີ ພໍ່ແມ່ພີ່ນ້ອງ ເປັນກຳລັງໃຈໃຫ້ເນາະ. ເບິ່ງ ຊິພາອອກໄປເບິ່ງ ມັນໄດ້ທຳເລຢູ່ບໍ່ ພໍ່ແມ່ພີ່ນ້ອງ. ຮ້ານແປງລົດເນາະ ຮ້ານແປງລົດ ຂາຍອາໄຫຼ່ ຂາຍອາໄຫຼ່ລົດນະ ແມ່ນຈະເປັນໄສ້ເນາະໄສ້ໃນ ເພິ່ນເຂົາຈະຂາຍເນາະ ຂາຍບ່ອນນີ້. ອັນນີ້ຈະເປັນຫ້ອງອີ່ແມ່ ແລ້ວກໍຊິໄດ້ໄປແປງຕູ້ແຊ່ໃຫ້ລາວອີກເດ້. ດຽວພາເບິ່ງທາງຂ້າງນອກພີ້. ນີ້ເນາະ ຈະເປັນບ່ອນນີ້ນະ ຫຼືວ່າຕົ້ນໄມ້ນີ້ມັນຍັງບັງຢູ່ບໍ່ ພໍ່ແມ່ພີ່ນ້ອງເນາະ. ແນມເຮົາມານີ້ກໍຈະບໍ່ເຫັນເນາະ ເຮົາກໍຈະກໍ່ໃຫ້ມັນເຕັມເລີຍໄດ໋ ໂຕນີ້ຮະ ກໍ່ເຕັມເລີຍ ກໍແນມໄປຂ້າງຫຼັງພຸ້ນກໍບໍ່ເຫັນເລີຍ ພໍ່ແມ່ພີ່ນ້ອງ ມືດຕຶບເລີຍເນາະ ມືດຕຶບເລີຍ ເຫັນບໍ່ ນີ້ ຢູ່ປະມານນີ້. ເພາະວ່າໂຕເກົ່າຫັ້ນແຫຼະ ມັນຢູ່ໃນໂພດ ພໍ່ແມ່ພີ່ນ້ອງ ຢູ່ໃນແຫຼະ. ບາງຄົນກໍວ່າ ເອີຍ ແນມບໍ່ເຫັນເດ້ ຢູ່ປະມານນີ້ເນາະ. ບາງຄົນກໍວ່າ ມັນໃກ້ຫຼັກເສົາໄຟໂພດເນາະ ຫຼັກເສົາໄຟຢູ່ຫັ້ນກໍມີນີ້ ເດ້ ບ່ອນນີ້ເສົາໜຶ່ງ ແລ້ວກໍບ່ອນນີ້ເສົາໃຫຍ່ໂຕນີ້ ກໍຊິຫ່າງອອກມາປະມານຢູ່ 2-3 ແມັດນີ້ແຫຼະ ຫ່າງອອກມາຈາກເສົາໄຟເນາະ. ກະໝົດງົບໄປຫຼາຍເຕີບຢູ່ ພໍ່ແມ່ພີ່ນ້ອງເນາະ. ກະປີນີ້ເອົາສ່ຳນີ້ກ່ອນ ອີ່ແມ່ວ່າ ປີໜ້າຈຶ່ງຊິເຮັດໃໝ່ອີກເນາະ. ປີໜ້າບໍ່ຮູ້ວ່າຊິໄດ້ໂຕເລີຍແຫຼະ ເພາະວ່າເສົາເຮືອນກໍຍັງຊິຍັງຢູ່ເນາະ ບໍ່ຮູ້ວ່າຊິໄດ້ໄປຫາເງິນທາງເລີຍແຫຼະ ປີນີ້ກໍໄດ້. ເອົາ ປະມານສ່ຳນີ້ກ່ອນ ພໍ່ແມ່ພີ່ນ້ອງ ອັດຮ້ານອັດອັນນີ້ແຫຼະເນາະ. ທາງນີ້ກໍແນມອອກມາແຕ່ເຮືອນນີ້ບໍ່ເຫັນເລີຍ ເພາະວ່າມືດຕຶບເລີຍເນາະ. ສ່ຳນີ້ກໍນີ້ແຫຼະ ຕົ້ນມະມ່ວງກິໂລ ຊິຕັດກໍເສຍດາຍເນາະ ຊິເອົາໄວ້ກໍເສຍດາຍ ກໍເລີຍຕ້ອງຈົ່ງໄວ້ ພໍ່ແມ່ພີ່ນ້ອງ ຈົ່ງໄວ້ແລ້ວກໍ ບັດເຮົາໄຂປະຕູອອກມາ ກໍຊິໄຂອອກມາແຕ່ຮອດແຕ່ເຄິ່ງກາງນີ້ ຈະເຮັດປະຕູຢູ່ເຄິ່ງກາງເນາະ ເຮັດຂັ້ນບ່ອນນອນ ແລ້ວກໍບ່ອນໄຂ ບ່ອນເອົາເຄື່ອງໄວ້ຕັ້ງນະ ປະມານນີ້. ກະເໝາະສົມຢູ່ບໍ່ ພໍ່ແມ່ພີ່ນ້ອງ ຄອມເມັນມາໄດ້ເນາະ. ແຕ່ວ່າຢູ່ບ່ອນນີ້ກໍຈະເປັນຮົ່ມ ຮົ່ມຕົ້ນໄມ້ເລີຍບ່ອນນີ້ ນີ້ຈະຢູ່ບ່ອນນີ້ເນາະ ຕົ້ນໄມ້ ເອົາ ບ່ອນນີ້ແຫຼະ. ຫຼັງຈາກທີ່ວ່າເຮັດວຽກແລ້ວ ພໍ່ແມ່ພີ່ນ້ອງ ມື້ນີ້ກະນ້ອງສາລີເພິ່ນວ່າກິນແກງອັນນະ ແກງຂຽດນ້ອຍ ໃສ່ເຫັດບົດ ແລ້ວກະໃສ່ອັນນະ ອີຫຍັງແດ່ ໝາກບວບ ໝາກສະໄຫຼ ມາເບິ່ງນຳກັນວ່າຊິແຊບ ຫຼື ເປັນຈັ່ງໃດເນາະ. ກຳລັງພົດເອາະໆຢູ່ ດຽວເຮົາຈະໃຫ້ເບິ່ງນຳກັນ ພໍ່ແມ່ພີ່ນ້ອງ. ນ້ອງສາລີກໍວ່າໜາວຫຼາຍ ເພິ່ນວ່າ ຂີ້ສົບແຕກມາແລ້ວ. ຟັງແຕ່ສຽງ ພໍ່ແມ່ພີ່ນ້ອງ ສຽງດັງຫຶ່ນໆນະ. ນີ້ແມ່ນສຽງນ້ຳເດ້ ແກງຂຽດນ້ອຍ. ນີ້ອີ່ແມ່ລາວໄປຫາຂຽດມື້ນີ້ ອີ່ແມ່ ເອົາວ່າກໍ່ເຮືອນກະ ກໍ່ຮ້ານກະ ບໍ່ມີແນວຢູ່ແນວກິນ ເພິ່ນວ່າ ກໍເລີຍວ່າເພິ່ນໄປຫາອັນນ່າ ຫາຂຽດມາແກງສູ່ກິນເນາະ. ເພິ່ນວ່າຊິກິນຂຽດນ້ອຍວ່າຊັ້ນ ກໍໄປຫາເອົາຂຽດແຖວປ່າແຖວດົງພຸ້ນແຫຼະ ຍັງພໍໄດ້ຢູ່ໄດ້ກິນຢູ່. ໄປຫາຕາມປ່າຕາມໂຄກຫັ້ນແຫຼະ ແຕ່ວ່າມັນກໍໄດ້ໜ້ອຍໜຶ່ງເນາະ ມີຫຼາຍພໍ່ແມ່ພີ່ນ້ອງ. ເບິ່ງນ້ອງລິເພິ່ນຢູ່ເຊີນີ້ ເບິ່ງ ເບິ່ງ ແນມມາດູຫາ ສະບາຍດີ FC ກ່ອນ. ສະບາຍດີ. ໂຕ ອາກາດໜາວແຮງເນາະ ສູບຂີ້ມູກຢູ່ຈູດຈີດຈູດຈີດຢູ່ພຸ້ນເລີຍກະ ພໍ່ແມ່ພີ່ນ້ອງ. ອາກາດໜາວ ອາກາດເຢັນ ເປັນເລີ ໜາວຢູ່ບໍ່? ໜາວຢູ່. ຂີ້ສົບກະແຕະ ເຜົາຂີ້ສົບ. ແມ່ນ. ໂອ້ຍ ມີວ່ານ້ອງລິ ມີວ່າບ່າວບາງ ພໍ່ແມ່ພີ່ນ້ອງເອີຍເນາະ ຂີ້ສົບກະແຕະ ຂີ້ມູກກະຍ້ອຍ ຮະ ໂອ້ຍ ເອົາ ຈັ່ງໃດກິນເຂົ້ານຳກັນເດີພີ່ນ້ອງເດີ ມື້ນີ້ກະໄດ້ ບັນຍາກາດຄ່ຳມືດຕື່ນຕາແລ້ວ ເບິ່ງແດ່ສຽງລົມນີ້ ຫຶນຫັນ ຫຶນຫັນຢູ່ນີ້ ໂອ້ຍ. ຕິໂທ ບາຕິໂທ ນີ້ ຊີມດູພໍດີແລ້ວບໍ່? ເອົາເລີຍ ແມ່ນຈັກ ຊີມເບິ່ງກ່ອນຈ້ະ. ພໍດີຢາກ ຕັກມາ ເອົາແມ່ໂບງ. ກູຢາກກິນແໜ່ນນະໝາ ອັນນີ້ກໍບໍ່ໄດ້ກິນ ໂອ້ຍ ແໜ່ນໝາກແປບບໍ່? ກິນແໜ່ນໝາກແປບ ມື້ອື່ນກັນນີ້ນີ້ ປຶບ ເອົາເຕັມຖ້ວຍນີ້ເລີຍໄດ໋ ຕັກບາດດຽວ ຕັກບາດດຽວມັນຈັ່ງແຊບ. ໂອ້ ກິນໝາກກະທິນ ນີ້ ກູຢາກແກະໝາກກະທິນ ນີ້ກໍມີແກະ ອີລອຍຫຼັບແລ້ວບໍ່? ອໍ ຕິໂທ ເບິ່ງແດ່ເຂດນ້ອຍ ໂອ້ ເປັນຕາແຊບ ເປັນຕາແຊບເດ້ນີ້ ອັນນີ້ເຫັດປົ່ງເດ້ນີ້ເດີ ເຫັດປົ່ງກໍມີ ນີ້ ຍາມນີ້ເຫັດປົ່ງກໍມີ ຍາມນີ້ ແລ້ວກໍໝາກບວບນ້ອຍກໍມີ ເຂດນ້ອຍກໍມີ ຜັກຂົມ ມາກິນເຂົ້ານຳກັນພີ່ນ້ອງ ກິນເຂົ້າກິນປາ ແກງເຂດນ້ອຍ ເຂົ້າໜຽວຮ້ອນໆ ອາຍຕວດນີ້ ຈາງບໍ່? ໂອ້ຍ ໂນໂອນະ ນີ້ຄືຊິຈາງ ເຂົ້າໜຽວຮ້ອນໆ ແກງຂຽດນ້ອຍ ເສີມມາບວບ ເຫັດບົດພ້ອມໄດ໋ນີ້. ເຫັນບໍ່? ເຄີຍກິນບໍ່ເຫັດບົດເດືອນ 12? ຜັກຂົມຢູ່ບ່ອນນັ້ນ ຜັກຫອມນ້ອຍ ເຕັມຢູ່ ຢູ່ແຄມຄັນມັນນະ ເຫັນຢູ່ບໍ່? ເຫັນ. ຜັກຂົມເພີ ຂົມພ້າວບໍ່? ຂົມເພີ ແມ່ນຜັກຂົມນ້ຳເດ້. ຂົມໃຫຍ່ນີ້ລະ. ຄັນກິນນ້ອຍແຊບ ນ້ອຍໃຫຍ່ມັນແຊບ. ມື້ນີ້ກໍລົມແຮງຫຼາຍ ພໍ່ແມ່ພີ່ນ້ອງ ກໍເຂົ້າມາ ມື້ນີ້ນອນຢູ່ຮ້ານມື້ນີ້ເນາະ ກໍຄືອາກາດມັນເຢັນແຮງ ແລ້ວກໍເຮົາມານອນຢູ່ພີ້ອຸ່ນໆແດ່ທຸກຄົນ ແຕ່ວ່າຖ້າເຮັດໂຕນັ້ນແລ້ວກໍຄືແຮ່ງຊິອຸ່ນກວ່ານີ້ນະ ແຕ່ວ່າໂຕນີ້ກໍອຸ່ນໃນລະດັບໜຶ່ງເນາະ. ກະຂອບບຸນຂອບຄຸນ FC ເໝິດທຸກຄົນ ພໍ່ແມ່ພີ່ນ້ອງທີ່ໃຫ້ການຮັບຊົມ ແລ້ວກະຕິດຕາມ ແລ້ວກະເປັນກຳລັງໃຈດ້ວຍການຄອມເມັນ ແລ້ວກະມີການສະແດງຄວາມຄິດເຫັນຕະຫຼອດມາ. ບ່າວບາງຂໍຂອບພະຄຸນມາກໆນະຄັບ. ກໍຂໍໃຫ້ FC ຢູ່ດີມີແຮງເນາະ. ຄລິບນີ້ບ່າວບາງກໍຈະໄດ້ຂໍໂຕອຳລາພາຈາກນອນກ່ອນ ພໍ່ແມ່ພີ່ນ້ອງ. ມື້ອື່ນຈຶ່ງມາເບິ່ງຜົນງານ ແລ້ວກໍຈຶ່ງມາເບິ່ງກິດຈະກຳຂອງເຮົາເນາະ ວ່າເຮົາຈະເຮັດເພື່ອກ່ຽວກັບຮ້ານເນາະ ມາສືບຕໍ່ນຳກັນອີກ ພໍ່ແມ່ພີ່ນ້ອງ. ກໍຝາກເປັນກຳລັງໃຈໃຫ້ບ່າວບາງແດ່ເດີ. ຂອບພະຄຸນມາກໆນະຄັບ. ສະຫວັດດີຄັບ.